ນ້ອງຢູກໍຊິມາຂໍເລົ່າເລື່ອງນີ້ໃຫ້ຟັງກ່ອນເນາະທຸກຄົນເນາະ. ຖ້າວ່າມັນແມ່ນເລື່ອງຈິງເນາະ ນ້ອງຢູກໍຂໍສະແດງຄວາມເສຍໃຈນຳເດີເນາະ. ຖ້າວ່າບໍ່ແມ່ນເລື່ອງຈິງເນາະທຸກຄົນ ກໍຢ່າໄປເຮັດແບບນີ້ເນາະ. ຖ້າຖືກເປັນພໍ່ແມ່ ຫຼືວ່າຖືກເປັນຄົນໃນໃກ້ຕົວຂອງເພິ່ນນະ ເພິ່ນຈະເສຍຄວາມຮູ້ສຶກເສຍໃຈຂະໜາດໃດເນາະທຸກຄົນເນາະ. ຄັນວ່າເປັນໂຕນ້ອງຢູເອງ ນ້ອງຢູກໍຍັງຮູ້ສຶກຕົກໃຈແລ້ວນະທຸກຄົນ. ເລື່ອງມັນມີຢູ່ວ່າ ສະບາຍດີ ສະຫວັດດີພໍ່ແມ່ພີ່ນ້ອງ ສະບາຍດີ FC ໝົດທຸກຄົນເດີ. ໂອ້ຍ ພີ່ນ້ອງ ຫ່າງຫາຍຈາກການລົງຄລິບຕັ້ງວ່າຫຼາຍວັນເຕີບເນາະ ເກືອບເປັນອາທິດແລ້ວທຸກຄົນ ກໍຄືຄິດຮອດທຸກຄົນຫຼາຍໆເດີເນາະ. ກ່ອນອື່ນເບິດກໍຕ້ອງຂໍຂອບຄຸນທຸກຄົນທີ່ເປັນຫ່ວງນ້ອງແຝດເນາະ ມາຖາມຂ່າວ ມາທັກຫານ້ອງແຝດວ່າບໍ່ເຫັນລົງຄລິບ ເປັນອະໄລເປົ່າ ປ່ວຍຫຼືເປົ່າເນາະທຸກຄົນເນາະ. ກໍຕ້ອງຂໍຂອບຄຸນທຸກຄົນທີ່ເປັນຫ່ວງຫຼາຍໆເດີເນາະ. ກໍຄືນ້ອງແຝດບໍ່ໄດ້ເປັນຫຍັງເດີທຸກຄົນເດີເນາະ. ກໍຄືຊ່ວງນີ້ເນາະ ນ້ອງແຝດນະຂຽນບົດປ້ອງກັນບົດຢູ່ເນາະທຸກຄົນເນາະ ເພາະວ່າທຸກຄົນກໍອາດຈະຮູ້ເນາະວ່ານ້ອງແຝດຮຽນໃກ້ຊິຈົບແລ້ວ ປີນີ້ເປັນປີສຸດທ້າຍເນາະທຸກຄົນ ກໍເລີຍວ່າໄດ້ປ້ອງກັນບົດຫັ້ນນະ. ແຕ່ລະມື້ຫັ້ນກໍຈ້ອງຢູ່ແຕ່ໜ້າຈໍໂທລະສັບ ໜ້າຈໍຄອມພິວເຕີເນາະທຸກຄົນເນາະ ກໍເລີຍວ່າບໍ່ໄດ້ມາອັດຄລິບໃຫ້ທຸກຄົນໄດ້ເບິ່ງເນາະ ເພາະວ່າເລັ່ງຂຽນບົດສົ່ງອາຈານ ເພາະວ່າຕົ້ນເດືອນ 5 ນີ້ອາຈານເພິ່ນຊິເກັບເອົາແລ້ວຫັ້ນນະທຸກຄົນ ກໍເລີຍວ່າເລັ່ງເນາະ. ແລະມື້ນີ້ເນາະທຸກຄົນ ນ້ອງຢູກໍເລີຍວ່າຊິພາທຸກຄົນມາເຮັດຈຸ່ມກິນເນາະທຸກຄົນເນາະ ເຮັດຈຸ່ມຜັກຈຸ່ມປາໄປຫັ້ນແຫຼະເນາະທຸກຄົນເນາະ. ແລະກ່ອນຊິໄປເຮັດຈຸ່ມເນາະ ນ້ອງຢູກໍມາຂໍເລົ່າເລື່ອງນີ້ໃຫ້ຟັງກ່ອນເນາະທຸກຄົນເນາະ. ຖ້າວ່າມັນແມ່ນເລື່ອງຈິງເນາະ ນ້ອງຢູກໍຂໍສະແດງຄວາມເສຍໃຈນຳເດີເນາະ. ຖ້າວ່າບໍ່ແມ່ນເລື່ອງຈິງເນາະທຸກຄົນ ກໍຢ່າໄປເຮັດແບບນີ້ເນາະ. ຖ້າຖືກເປັນພໍ່ແມ່ ຫຼືວ່າຖືກເປັນຄົນໃນໃກ້ຕົວຂອງເພິ່ນນະ ເພິ່ນຈະເສຍຄວາມຮູ້ສຶກເສຍໃຈຂະໜາດໃດເນາະທຸກຄົນເນາະ. ຄັນວ່າເປັນໂຕນ້ອງຢູເອງ ນ້ອງຢູກໍຍັງຮູ້ສຶກຕົກໃຈແລ້ວນະທຸກຄົນ. ເລື່ອງມັນມີຢູ່ວ່າ ໄດ້ມີຜູ້ໜຶ່ງເນາະທຸກຄົນເນາະ ບໍ່ຮູ້ວ່າເພິ່ນສ້າງເຟສມາປອມ ຫຼືເຟສແທ້ບໍ່ທຸກຄົນ ບໍ່ຮູ້ເລີຍ. ເພິ່ນໄດ້ສົ່ງຄຳຂໍມາຫານ້ອງຢູເນາະ ເພິ່ນໄດ້ສົ່ງຄຳຂໍມາຫານ້ອງຢູ ແລ້ວເພິ່ນກະທັກວ່າ ນ້ອງຢູໜ້າຮັກຄັບ ຜົມຂໍເປັນເພື່ອນກັບນ້ອງຢູໄດ້ໄໝຄັບ ຜົມຕິດຕາມຄລິບນ້ອງຢູຕະຫຼອດຄັບຜົມ ເພິ່ນວ່າປະມານນີ້ເນາະທຸກຄົນເນາະ. ໄອ້ເຮົາກໍຄິດວ່າ ໂອ້ ເພິ່ນເອັນດູ ເພິ່ນຕິດຕາມເຮົາເນາະ ເພິ່ນມາຂໍເປັນເພື່ອນເຮົາຂະໜາດນີ້ນະ ເຮົາຊິໃຈດຳໃສ່ເພິ່ນໄດ້ຈັ່ງໃດ. ນ້ອງຢູກໍຕອບໄປວ່າ ໄດ້ຊິຄະ ວ່າຊີ້ເນາະທຸກຄົນເນາະ. ຂອບຄຸນມາກໆນະຄະ ທີ່ເອັນດູພວກໜູ ນ້ອງຢູກໍຕອບໄປເນາະທຸກຄົນເນາະ. ເພິ່ນກໍທັກມາຫຼາຍອັນຫຼາຍແນວຫັ້ນແຫຼະທຸກຄົນ ແລ້ວເພິ່ນກໍແບບ ເຮົາກໍບໍ່ຄ່ອຍໄດ້ຄຸຍກັນນະ. ແລ້ວບັດນີ້ແບບນ້ອງຢູລົງສະຕໍຣີ ເພິ່ນກໍມາທັກຖາມຫານ້ອງຢູ ເປັນຍັງໄງ ໜ້າຮັກ ອັນນີ້ປະມານນີ້ ປະມານນີ້ ບໍ່ຄ່ອຍໄດ້ລົມກັນຫຼາຍເນາະທຸກຄົນເນາະ. ແລ້ວມີມື້ວານນີ້ທຸກຄົນ ນ້ອງຢູຂຽນບົດຢູ່ເນາະ ແລ້ວເພິ່ນລະທັກມາທຸກຄົນ ເພິ່ນລະຂຽນວ່າ ຄຸນຄືນ້ອງຢູ ໄຊຍະວົງ ໃຊ່ໄໝຄັບ? ນ້ອງຢູກໍວ່າ ໃຊ່ຄ່ະ ວ່າຊີ້ແຫຼະ. ອຸ້ຍ ໂທມາ ຕົກໃຈໝົດ. ນ້ອງຢູກໍຕອບວ່າ ໃຊ່ຄ່ະ ເພື່ອນ ແລ້ວເພິ່ນກໍຕອບມາວ່າ ເພື່ອນຂອງຄຸນນະຄັບ ເຂົາເສຍຊີວິດແລ້ວນະ ທີ່ຊາຍແດນກຳປູຊາ ຫຼື ຂະເໝນນະຄັບ. ຜົມມີແຕ່ຈະສົ່ງສົບໄປໃຫ້ທາງແມ່ເຂົາທີ່ຂອນແກ່ນຄັບ. ຜົມຈຶ່ງລຽນມາໃຫ້ຊາບນະ ຜົມຈຶ່ງລຽນມາໃຫ້ຊາບຄັບຜົມ ປະມານນີ້ຫັ້ນນະທຸກຄົນ. ນ້ອງຢູກໍ ເອົ້າ ຕົກໃຈເດ້ທຸກຄົນ ແມ່ນຜູ້ໃດມາເສຍຊີວິດ ມາລ່ຳມາລອຍຫັ້ນນະທຸກຄົນ. ແລ້ວແບບຢູ່ໆ ມາບອກວ່າເຂົາເສຍຊີວິດຈັ່ງຊີ້ນະ ເຮົາກໍຕົກໃຈເນາະ. ແລ້ວນ້ອງຢູກໍ ມື້ວານນີ້ກໍຄືໄດ້ມີແບບ ຊິວ່າຈັ່ງໃດ ຢູ່ໝູ່ບ້ານຂອງນ້ອງແຝດນະ ໝູ່ນ້ອງແຝດເອງຫັ້ນນະທຸກຄົນ ກະຫາຍໂຕໄປວ່າຊີ້ຊະເນາະ ໄດ້ຫາຍໂຕໄປ. ແລ້ວນ້ອງຢູກະຄິດວ່າຄົນນັ້ນຫັ້ນນະທຸກຄົນ ມັນບໍ່ແມ່ນ ກະຄືໂລ່ງໃຈຫັ້ນແຫຼະ ຄິດວ່າຜູ້ນັ້ນຫັ້ນວ່າໄດ້ຫາຍໂຕໄປຫັ້ນນະທຸກຄົນ. ແລະມື້ວານນີ້ກໍຕາມຫາກັນຢູ່ເນາະທຸກຄົນເນາະ ຕາມຫາກັນຢູ່ ແຕ່ຕອນນີ້ຫັ້ນເຈີແລ້ວທຸກຄົນ. ກໍຕົກໃຈ ຄິດວ່າແມ່ນຜູ້ນັ້ນເນາະ ໄປບອກວ່າຢູ່ໆ ແລ້ວມາທັກຫາໃນຊ່ວງເວລາທີ່ໄລ່ເລ່ຍກັນອີກຫັ້ນນະທຸກຄົນ. ຕົກໃຈແຮງ ນ້ອງຢູກະ ແລ້ວນ້ອງຢູກະໃຄ່ຄະ ຄິດວ່າແມ່ນອັນຄົນອື່ນຄົນໄກເນາະທຸກຄົນເນາະ. ນ້ອງຢູກໍຄິດວ່າຄົນໃກ້ຕົວເນາະ ມາເປັນເພື່ອນວ່າຊັ້ນ ເປັນເພື່ອນນ້ອງຢູອີກ. ນ້ອງຢູກໍໃຄ່ຄະ ເພື່ອນໜູຄືໃຄຄະ ໄມ່ເຂົ້າໃຈ ເພາະວ່າຄົນທີ່ທັກມານີ້ນະ ນ້ອງຢູບໍ່ຮູ້ວ່າແມ່ນເຈົ້າຂອງເຟສ ຫຼືວ່າເປັນຄົນອື່ນທີ່ທັກມາ ນ້ອງຢູກໍບໍ່ຮູ້ວ່າແມ່ນເພິ່ນຫັ້ນນະ. ນ້ອງຢູກໍຖາມວ່າ ນ້ອງຢູມາ ເພື່ອນຂອງນ້ອງຢູຄືໃຄ ເພາະວ່າກໍບໍ່ຮູ້ວ່າແມ່ນຜູ້ໃດຫັ້ນນະ ເພິ່ນກໍບໍ່ເຈາະຈົງໃຫ້ລະອຽດເນາະ. ແລ້ວນ້ອງຢູກໍບໍ່ໝັ້ນໃຈ ແລ້ວນ້ອງຢູກໍຄືໃຄຄະ ໜູໄມ່ເຂົ້າໃຈ. ຢູ່ໆ ເພິ່ນມາບອກເນາະ ເພິ່ນວ່າ ກໍຄົນທີ່ເປັນເພື່ອນກັບຄຸນໄງຄັບ ຜົມລູກພະຍານາຄະລາດ ປະມານນີ້ເດີທຸກຄົນ. ຍັງໄງຄັບ ເອີຍ ໄງຄັບ ເລີ່ມອ່ານຂອງ ເລີ່ມອ່ານຜິດໆພຽນໆທຸກຄົນ. ແລ້ວເພິ່ນກໍສົ່ງຮູບມາເນາະທຸກຄົນເນາະ ເພິ່ນກໍສົ່ງຮູບມາ ນ້ອງຢູກໍ ແລ້ວກໍເຮັດໃຫ້ເຫື່ອຍ້ອຍໄປງົງເລີຍ ເພາະວ່າສົ່ງຮູບມາກໍເປັນເຈົ້າຂອງເຟສນະ ມາສົ່ງຮູບນີ້ນະ ແລ້ວນ້ອງມິວວ່າ ເອົ້າ ຄຸນທັກມາແລ້ວຄຸນບອກເປັນ ກໍບອກວ່າເຈົ້າຂອງເຟສນະ ບອກວ່າເຂົາເສຍ ແລ້ວສົ່ງຮູບເຈົ້າຂອງເຟສນີ້ມາອີກ ເອົ້າ ງົງເດ້ ນ້ອງຢູກໍງົງເລີຍ ກໍຄົນນີ້ໄງຄັບຜົມ ແລ້ວນ້ອງຢູກໍ ຄຸນໄມ່ໃຊ່ເຈົ້າຂອງເຟສນີ້ເຫລອຄະ? ນ້ອງຢູກໍຖາມເພິ່ນໄປເນາະ ເພິ່ນວ່າ ໄມ່ຄັບ ຜົມເປັນລູກນ້ອງເຂົາຄັບ. ແລ້ວນ້ອງຢູຖາມວ່າ ເຂົາເປັນອະໄລເຖິງເສຍຊີວິດຄະ? ຖືກລອບຍິງຄັບຜົມ ເພິ່ນວ່າຊີ້ເນາະ. ນ້ອງຢູກໍ ຮະ ຕົກໃຈ ເອົາດີໆ ເຂົາທຳງານອະໄລຄະເຖິງຖືກຍິງ? ນ້ອງຢູກໍຕົກໃຈ ເພາະວ່ານ້ອງຢູກໍບໍ່ໄດ້ຮູ້ຂໍ້ມູນຂອງຜູ້ນີ້ຫັ້ນນະທຸກຄົນ ເພາະວ່າເຮົາກໍບໍ່ໄດ້ວ່າຊິໄປຫາເອົາແບບຄົນ ແບບເພິ່ນບໍ່ໄດ້ ຊິວ່າຈັ່ງໃດ ເຮົາບໍ່ຮູ້ວ່າສ່ວນຕົວຂອງເພິ່ນເຮັດວຽກຫຍັງຈັ່ງຊີ້ນະ ບໍ່ໄດ້ຮູ້ຂໍ້ມູນຂອງເພິ່ນຫຼາຍຈັ່ງຊີ້ນະທຸກຄົນ. ແລ້ວເຮົາກໍບໍ່ໄດ້ຊໍ່ ບໍ່ໄດ້ຖາມເພິ່ນເນາະ ຕອນທີ່ແບບເພິ່ນທັກມາເປັນເພື່ອນຫັ້ນນະ ເພາະວ່າຂໍ້ມູນສ່ວນຕົວເນາະທຸກຄົນ ກໍບໍ່ກ້າຖາມເດ້ ຄັນເພິ່ນບໍ່ບອກຫັ້ນນະທຸກຄົນ. ນ້ອງຢູກໍເລີຍວ່າບໍ່ໄດ້ຖາມ ນ້ອງຢູກໍບໍ່ໄດ້ຮູ້ວ່າເພິ່ນເຮັດວຽກຫຍັງເນາະທຸກຄົນເນາະ. ແລ້ວນ້ອງຢູກໍຖາມເຂົາວ່າ ເອົາດີໆຄະ ວ່າຊີ້ ປະມານນີ້ເນາະທຸກຄົນ. ເຂົາບອກວ່າ ຈິງຄັບ ເມື່ອຄືນນີ້ ວ່າຊີ້ ເຂົາໄປລາດຕະເວນທີ່ຊາຍແດນຂະເໝນ ລອຍຕໍ່ສຸລິນໄທຄັບຜົມ ເພິ່ນວ່າເນາະທຸກຄົນ. ໂອ້ ແບບລາຍລະອຽດຄົບຖ້ວນເດ້ທຸກຄົນ. ນ້ອງຢູກໍທັກຫາແມ່ເຂົາຫຼືຍັງຄະ ວ່າຊີ້ເນາະ. ທັກໄປແລ້ວຄັບ ແມ່ເຂົາກຳລັງຂຶ້ນເອລີຄອບເຕີ ປະມານນີ້ ເອລີຄອບເຕີ ປະມານນີ້ ມາທີ່ເຂດລອຍຕໍ່ຄັບຜົມ. ນ້ອງຢູ ເລົາຢູ່ທີ່ປະເທດລາວຄ່ະ ແຄ່ເປັນເພື່ອນເຟສກັນຄ່ະ ຂໍດູຮູບໜ່ອຍໄດ້ໄໝຄະ? ນ້ອງຢູກໍບອກເລີຍເນາະ. ຮູບໃຜຄັບ? ຮູບຄົນທີ່ເສຍຄ່ະ ເພາະວ່ານ້ອງຢູຫັ້ນນະຢາກຮູ້ເຈາະຈົງແທ້ນະ ມາຕົວະກັນມາລ່ຳມາລອຍເນາະ ຢູ່ໆມາບອກວ່າເສຍຊີວິດຫັ້ນນະ. ຄັນວ່າຖືກຜູ້ເປັນແມ່ຈັ່ງຊີ້ນະ ກໍຊິຮູ້ສຶກເສຍໃຈສ່ຳໃດ ຖ້າເປັນຄອບຄົວນະທຸກຄົນ ບໍ່ຮູ້ແບບວ່າບໍ່ເຫັນຂ່າວ ບໍ່ຮູ້ໜ້າຮູ້ຕາຈັ່ງຊີ້ນະ ແລ້ວມາບອກວ່າເສຍຊີວິດຈັ່ງຊີ້ນະ. ເຂົາເອົາເຂົ້າໂລງລຽບຮ້ອຍແລ້ວຄັບ ຜົມໄມ່ສາມາດເປີດໃຫ້ດູໄດ້ຄັບ ປະມານນີ້ທຸກຄົນ. ແລ້ວນ້ອງຢູກໍບອກເຂົາໄປວ່າ ໄມ່ໆຄ່ະ ຂໍດູຮູບຕອນໃສ່ໂລງລຽບຮ້ອຍຄ່ະ. ນ້ອງຢູກໍຢາກຮູ້ເນາະທຸກຄົນວ່າມັນແມ່ນເລື່ອງຈິງບໍ່ ແລ້ວຄືທີ່ເພິ່ນສົ່ງມາໃຫ້ ໂຄດຟີດທຸກຄົນ ໂຄດຊັອດຟີວເລີຍ ສົ່ງຮູບມາໃຫ້ ຮູບແບບເອົາແບບຜ້າຫົ່ມປົກຢູ່ບົນຕຽງຫັ້ນນະທຸກຄົນ. ແລ້ວນ້ອງຢູກໍວ່າ ໂອ້ ມັນບໍ່ແມ່ນແນວລະນີ້ນະ ມັນບໍ່ແມ່ນແນວລະ ອັນ ເອົາຮູບ ອັນ ຄວາມຈິງຂອງນ້ອງຢູນະ ຢາກເບິ່ງຮູບຕອນທີ່ຂຶ້ນເອລີຄອບເຕີ ແບບກຳລັງເອົາໂລງຂຶ້ນຫັ້ນນະ ປະມານນີ້. ແລ້ວທຸກຄົນຮູ້ບໍ່ ເພິ່ນສົ່ງອັນເດີມມາໃຫ້ ແມ່ນແລ້ວ ຖືກແລ້ວ ສົ່ງຮູບເຮລີຄອບເຕີນະ ຖືກແລ້ວ ແຕ່ວ່າພີກຢູ່ບ່ອນວ່າ ເອົາໂລງສົບຂຶ້ນຍົນຈັ່ງໃດທຸກຄົນ ແລ້ວຖິ້ມໃສ່ເຊືອກລົງມາ. ຄວາມເປັນຈິງກໍຕ້ອງເອົາຍົນລົງແມ່ນບໍ່ທຸກຄົນ ກໍຈຶ່ງຊິເອົາໂລງສົບຂຶ້ນໄດ້. ອັນນີ້ຖິ້ມໃສ່ເຊືອກລົງມາ ແລ້ວມີທະຫານແອ່ນລົງມາ. ນ້ອງຢູວ່າ ເອົ້າ ຮູບນີ້ໄມ່ໃຊ່ຝຶກທະຫານເຫລອຄະ? ນ້ອງຢູກໍຈິນຕະນາການໄປເນາະທຸກຄົນ ປານຮູບຝຶກທະຫານພຸ້ນເລີຍ. ບໍ່ແມ່ນຮູບອັນແບບທີ່ແບບວ່າເອົາໂລງສົບຂຶ້ນຍົນນະ ເປັນຮູບອັນທີ່ແບບຝຶກທະຫານ ແອບຝຶກ ອັນແບບກຳລັງຝຶກແອບທະຫານ ອະໄລປະມານນີ້ຫັ້ນນະທຸກຄົນ. ຍົນນີ້ກໍແບບບໍ່ສາມາດເອົາໂລງຂຶ້ນໄດ້ນະ ຍົນນີ້ກໍໄດ້ທຸກຄົນ. ນ້ອງແຟດກໍເລີຍວ່າເອະໃຈລະ ບໍ່ແມ່ນລະ. ນ້ອງແຟດກໍເລີຍວ່າ ອັນ ຮັບສາຍໜູໜ່ອຍຄ່ະ. ນ້ອງຢູກໍເລີຍໂທໄປເລີຍຊະ ຄັນເພິ່ນຮັບສາຍແທ້ຫັ້ນນະ ຄັນແມ່ນແທ້ຫັ້ນນະທຸກຄົນ ເພິ່ນກໍຕ້ອງຮັບເຮົາເນາະ ແລ້ວເຮົາກໍຈຶ່ງໄດ້ຮູ້ຫັ້ນນະ. ຄັນບໍ່ແມ່ນຫັ້ນນະ ບໍ່ແມ່ນຫັ້ນນະ ເຮົາກໍໂລ່ງໃຈໄປຫັ້ນນະທຸກຄົນ. ແລ້ວເພິ່ນກໍບໍ່ຮັບສາຍ ກໍແປວ່າບໍ່ແມ່ນ ໜ້າຈະມາຕົວະກັນທຸກຄົນເອີຍ. ບໍ່ຮູ້ວ່າເພິ່ນສ້າງເຟສນີ້ມາແທ້ ຫຼືວ່າສ້າງມາຫຼອກລວງເນາະທຸກຄົນເນາະ. ຮູບທີ່ເພິ່ນສົ່ງມາໃຫ້ນີ້ກະ ບາງອັນກໍແບບຖ່າຍຕົວຈິງ ບາງອັນກໍແບບກັອບປີ້ມາຫັ້ນນະທຸກຄົນ ແບບຄັດ ແບບຄວາມໝາຍກໍຄືສົ່ງໆຕໍ່ກັນມາ ແລ້ວມັນມົວໆຫັ້ນນະທຸກຄົນ. ນ້ອງແຟດກໍເລີຍວ່າເອະໃຈລະ ບໍ່ແມ່ນແນ່ນອນລະທຸກຄົນ. ກໍເລີຍວ່າຢາກຈະມາບອກໃຫ້ ຖ້າແບບຈະມາຕົວະເອົາຄວາມຮູ້ສຶກຂອງຄົນອື່ນຫັ້ນ ຢ່າເຮັດເລີຍທຸກຄົນ. ມັນ ຖ້າເປັນແບບ ເອົາລອງສົມມຸດວ່າລູກເນາະ ລູກຫັ້ນນະໄປເຮັດວຽກຢູ່ໄກພໍ່ແມ່ຈັ່ງຊີ້ນະ ບໍ່ແມ່ນຮັບລາຊະການຊະ ກໍບໍ່ແມ່ນຮັບລາຊະການອັນອື່ນກໍຢ່າຈັ່ງຊີ້ນະທຸກຄົນ. ຫຼືວ່າເຮັດ ຫຼືວ່າໄປບ່ອນອື່ນຈັ່ງຊີ້ນະ ໄປເຮັດວຽກບ່ອນອື່ນຈັ່ງຊີ້ນະ ລະແບບຢູ່ໆຫັ້ນນະ ລະເອົາເຟສຜູ້ນີ້ຫັ້ນນະທັກມາ ລະໄປບອກວ່າລູກເຂົາເສຍຈັ່ງຊີ້ນະທຸກຄົນ. ລະຄົນທີ່ເປັນພໍ່ເປັນແມ່ ຄົນທີ່ເປັນຍາດພີ່ນ້ອງຈັ່ງຊີ້ນະ ເພິ່ນຮູ້ຈັ່ງຊີ້ນະ ເພິ່ນຊິຮູ້ສຶກຈັ່ງໃດ ຊິເສຍໃຈສ່ຳໃດຈັ່ງຊີ້ນະທຸກຄົນ. ກໍຢ່າໄປເຮັດຈັ່ງຊີ້ ຢ່າໄປຕົວະຫຼອກລວງເອົາຄວາມຮູ້ສຶກຂອງຜູ້ອື່ນມາລ່ຳມາລອຍເດີທຸກຄົນເດີ. ຖ້າເພິ່ນແບບຮູ້ຫັ້ນນະ ແບບບໍ່ຮູ້ຂ່າວ ບໍ່ຮູ້ວ່າແບບລູກເປັນຢູ່ສຸກສະບາຍຈັ່ງໃດຫັ້ນນະ ຢູ່ໆມາບອກວ່າລູກເສຍຊີວິດຈັ່ງຊີ້ນະ ມັນຮູ້ສຶກເສຍໃຈແຮງເດ້ທຸກຄົນ. ຖ້າເປັນພໍ່ແມ່ທີ່ແບບທັກຜິດຄົນຊະ ບໍ່ແມ່ນບັງເອີນ ບໍ່ແມ່ນທັກຫານ້ອງຢູຊະ ໄປທັກຫາຜູ້ທີ່ແບບເປັນເຈົ້າຂອງແທ້ໆນະ ເປັນເຈົ້າຂອງຮູບ ຫຼືເປັນເຈົ້າຂອງເຟສແທ້ໆ ແລ້ວເປັນແມ່ຂອງຜູ້ນັ້ນແທ້ໆນະ ເຂົາຮູ້ສຶກແບບຈະເສຍໃຈສ່ຳໃດ ແບບ ໂອ້ ກິນບໍ່ໄດ້ນອນບໍ່ຫຼັບເລີຍແຫຼະທຸກຄົນ ຖ້າແບບເປັນຈັ່ງຊັ້ນແທ້ນະ. ກໍເລີຍວ່າຢາກຈະມາບອກວ່າຢ່າເຮັດຈັ່ງຊັ້ນເດີທຸກຄົນເດີ ມັນເສຍໃຈແຮງຫັ້ນນະ. ຂະໜາດນ້ອງຢູຫັ້ນນະ ບໍ່ແມ່ນອັນພີ່ນ້ອງຂອງເພິ່ນແທ້ໆນະ ເພິ່ນມາບອກຂ່າວຈັ່ງຊັ້ນ ນ້ອງຢູກໍຍັງຕົກໃຈຢ່າງແຮງລະເນາະທຸກຄົນເນາະ. ກໍຄືເພິ່ນ ຜູ້ທີ່ເພິ່ນວ່າເສຍຊີວິດນະ ອາດຈະເປັນ ໜ້າຈະເປັນທະຫານເນາະທຸກຄົນເນາະ ຖືກແບບທະຫານອອກ ເພິ່ນໜ້າຈະສົ່ງໄປຍາມຢູ່ທີ່ຊາຍແດນປະມານນີ້ ແລ້ວໄປອອກລາດຕະເວນເນາະທຸກຄົນເນາະ. ຖ້າມັນບໍ່ແມ່ນເລື່ອງຈິງກະດີໃຈເນາະທຸກຄົນເນາະ ຖ້າມັນບໍ່ແມ່ນເລື່ອງຈິງ ຖ້າມັນແມ່ນເລື່ອງຈິງກະຂໍສະແດງຄວາມເສຍໃຈນຳເນາະທຸກຄົນ. ຈົນປານນີ້ເພິ່ນກໍຍັງບໍ່ຮັບສາຍນ້ອງຢູ ນ້ອງຢູວ່າ ໂອ້ຍ ທຸກມື້ນີ້ຮູ້ໜ້າແຕ່ບໍ່ຮູ້ໃຈເນາະທຸກຄົນເນາະ ທຸກມື້ ຄົນທຸກມື້ນີ້ນະ. ລືມບອກເດີທຸກຄົນເດີ ຊື່ເຟສຂອງເພິ່ນຫັ້ນນະ ຊື່ວ່າລູກພະຍານາຄະລາດ ປະມານນີ້ ນີ້ຊື່ເຟສເພິ່ນທຸກຄົນເດ້ ລະຟີດຢູ່ບ່ອນນີ້ນະທຸກຄົນນີ້. ອັນສົ່ງຮູບໂລງສົບທີ່ເພິ່ນບອກວ່າເພິ່ນເສຍຊີວິດຫັ້ນນະ ສົ່ງຮູບອັນນີ້ມາໃຫ້ນ້ອງຢູກໍເອົາ ຜົມຜ້າປົກຫົວຢູ່ຕົວະນີ້ນະ ມັນບໍ່ແມ່ນລະອັນນີ້ນະ. ອັນປະມານແບບເຂົາເອີ້ນວ່າຈັ່ງວ່າ ຜູ້ນຳທີ່ແບບເພິ່ນອັນບັນຊາການຢູ່ນັ້ນນະ ເພິ່ນເຂົ້າມາເບິ່ງຕວດງານຈັ່ງຊີ້ນະທຸກຄົນ ແລ້ວຜ້າຫົ່ມປົກຫົວຢູ່ຊີ້ນະ ມັນບໍ່ແມ່ນລະ. ເບິ່ງຮູບນີ້ກະຟີດແຮງລະທຸກຄົນ. ຄັນໄປຕົວະຜູ້ເຖົ້ານີ້ແມ່ນ ໂອ້ ຜູ້ເຖົ້ານີ້ເພິ່ນອາດຈະເຊື່ອໄດ້ເນາະທຸກຄົນເນາະ ແຕ່ວ່າກໍຄືວ່າແຫຼະ ເຮົາກໍຕ້ອງມີສະຕິເນາະທຸກຄົນເນາະ ໃນການສືບຂ່າວສືບຂໍ້ມູນຈັ່ງຊີ້ນະທຸກຄົນ ກໍຢ່າໄປຫຼົງເຊື່ອງ່າຍເນາະທຸກຄົນເນາະ. ນ້ອງຢູນີ້ຄັນວ່າອັນພິກໄວບໍ່ທັນຫັ້ນນະ ນ້ອງຢູກໍຫຼົງເຊື່ອໄປລະ ສະແດງຄວາມເສຍໃຈນຳເພິ່ນລະ ແຕ່ວ່າພິກໄວນ້ອງຢູທັນ ກໍເລີຍວ່າໂທໄປຖາມເລີຍຊະ ໂທໄປຖາມ ເອົາຮູບມາໃຫ້ເບິ່ງ ກໍຄືແບບຮູບບໍ່ແມ່ນ ລະກໍເລີຍໂທໄປຖາມ ເພິ່ນກໍບໍ່ຮັບ ກໍບໍ່ຮັບ ກໍແປວ່າແມ່ນລະ ຕົວະຕຸນ ຕົວະຕຸນ ເອີຍ ຕົວະຕຸນ ນັກຕ້ອງຕຸນ ເອີຍ ເວົ້າບໍ່ຂອດລະທຸກຄົນ ເວົ້າຜິດເວົ້າພ້ຽນລະ ກໍຊິປະມານນີ້ແຫຼະທຸກຄົນ. ເວົ້າສະຍືດສະຍາວເນາະ ຖ້າຜູ້ໃດເຂົ້າມາເບິ່ງຄລິບນີ້ແລ້ວກະຢ່າໄປຫຼິ້ນກັບຄວາມຮູ້ສຶກຂອງໃຜຫຼາຍໆຄົນເດີເນາະ. ຖ້າແບບເປັນພໍ່ເປັນແມ່ຫັ້ນນະ ເພິ່ນຈະຮູ້ສຶກຈັ່ງໃດ ເສຍໃຈສ່ຳໃດຫັ້ນນະ ກໍຢ່າເອົາໄປຫຼິ້ນເດີທຸກຄົນເດີ. ໂອເຄທຸກຄົນ ດຽວເຮົາຊິພາທຸກຄົນໄປເຮັດຈຸ່ມກັນກິນກ່ອນເນາະ ຄືແບບເວົ້າຫຼາຍແຮງ ແລ້ວຕອນນີ້ກໍຫິວເຂົ້າແລ້ວທຸກຄົນ. ຂຽນບົດກໍຫາກໍໄດ້ພັກສາຍຕາເນາະ ຕັ້ງແຕ່ເຊົ້າຈົນຈຳສວຍທຸກຄົນ. ໂອ້ຍ ຊ່ວງນີ້ກໍຄືແບບເລັ່ງແຮງ. ໄປ ດຽວນ້ອງຢູຊິພາທຸກຄົນໄປເຮັດຈຸ່ມນຳກັນເນາະ. ສະບາຍດີພີ່ນ້ອງ ຕອນນີ້ເຮົາກໍກຽມເຄື່ອງທີ່ເຮັດຈຸ່ມແລ້ວເດີພີ່ນ້ອງ ເລີ່ມມາກຽມຈຸ່ມກັນເລີຍເນາະ. ໂອ້ໂຫ ຮ້ອນ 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 ນ້ຳຊຸບນີ້ກໍເດືອດພຸ້ນ. ມາ ດຽວເຮົາຊິເອົາເຫັດເຂັມໃສ່ກ່ອນເນາະ. ເບິ່ງເນັ້ນຜັກເລີຍທຸກຄົນ ເບິ່ງແຕ່ຜັກເຕັມກະຕ່າ. ເອົາໂຫລະພາໃສ່ເລີຍເນາະ. ມີເຫັດເຂັມ ມີໂຫລະພາເນາະ. ດົນໆ ລະບໍ່ໄດ້ກິນຈຸ່ມພີ່ນ້ອງເອີຍ. ເພີ່ມພະລັງນິດໜ້ອຍເນາະ. ຊ່ວງນີ້ກໍບໍ່ໄດ້ຄ່ອຍລົງຄລິບປານໃດ ເພາະວ່າພາກັນຫຍຸ້ງກັບການຂຽນບົດຢູ່ເນາະ ກໍເລີຍຄິດຢາກກິນແນວແຊບໆ. ຕອນນີ້ເຮົາຊິມາເລີ່ມຈຸ່ມແລ້ວ ມາເດີພີ່ນ້ອງເດີ ມາກິນຈຸ່ມນຳກັນເດີເນາະ. ເອົາຜັກຫຼາຍອັນໃສ່ແດ່ ເອົາຊີ້ນໃສ່ແດ່. ດຽວເອົາຜັກ ຊີ້ນໝູ ຊອກບໍ່ໄດ້ລ້າງຜັກບົ້ງຫວາ ໄປຢູ່ກ້ອງບໍ່ໄດ້ຜັກບົ້ງ ກະຈັບອັນ ແຕ່ອັນນັ້ນ ຖ້າກິນອັນອື່ນໝົດກ່ອນ ຜັກບົ້ງຈຶ່ງກິນຕາມຫຼັງ. ຜັກບົ້ງໃສ່ຕາມຫຼັງ ໃສ່ກ່ອນ ໃສ່ພ້ອມກັນເລີຍກໍໄດ້. ອ່ະ ຈອງ ຊອງຢູ່ ເອົາຊີ້ນໃສ່ເລີຍບໍ່? ທຳມະດາເອົາຊີ້ນໃສ່ກ່ອນເລີຍ. ຕາລາຍ ຊີ້ນ ບໍ່ໄດ້ກິນເຂົ້າແຕ່ສວຍພຸ້ນເລີຍ. ເອົາຊີ້ນໃສ່ພ້ອມເລີຍ ແລ້ວກໍສຸກພ້ອມກັນພໍດີເລີຍ. ບໍ່ໄດ້ກິນເຂົ້າແຕ່ສວຍພຸ້ນລະ. ອັນນັ້ນນະ ເອົາອັນເດີລົງກໍບໍ່ຖືກລະ. ຈົ່ງທ້ອງໄວ້ກິນຈຸ່ມ. ອັນນີ້ຊີ້ນໝູພີ່ນ້ອງ ດຽວເຮົາຊິເອົາອັນ ໂອ້ ຂອງໂປດເດ້ນີ້ພີ່ນ້ອງນີ້. ປາ ຊື້ກຸ້ງ ກຸ້ງໂລເທົ່າໃດລະບໍ? ໂລ 150,000 ອັນນີ້ກຸ້ງ ໂລ 150,000. ໂອ້ຍ ອັນນີ້ກຸ້ງໂຕນ້ອຍ ໂລ 150,000 ແນວໂຕວໍໆ ກໍເອົາທໍ່ດີໂຟດີກອຍກໍໄດ້ນະ ກໍເລີຍເລືອກເອົາໂຕ 150,000 ຊະ ໂຕທໍ່ດີໂຟດີກອຍມັນໄດ້ຢູ່. ໂຕກໍບໍ່ໄດ້ໂຕໃຫຍ່ເດເນາະ. ເອົາໃສ່ເລີຍກໍໄດ້. ໂຕໃຫຍ່ກໍມີ ແຕ່ວ່າລາຄາກໍເພີ່ມຂຶ້ນໄປ ນ້ອຍສຸດແລ້ວເດນີ້ 150,000 ນີ້. ແມ່ນຫວາ? ໂຕນ້ອຍສຸດ. ໂອ້ໂຫ ເກືອບຊິບໍ່ມີກໍໄດ້ 150,000. ທຸກຄົນກໍຊິປະມານນີ້ເລີຍ. ວ້າວ ໂອ້ຍ ເປັນຕາແຊບແທ້ເດບອມເອີຍ. ເນາະ ໂດນນານແລ້ວບໍ່ໄດ້ກິນ. ປິດມ້ຽນບັດນີ້ນະ. ເອົາຜັກໃສ່ຫຼາຍບໍ່? ພໍດີລະ. ປິດມ້ຽນກ່ອນ ພີ່ນ້ອງ ເພື່ອມັນຟົດກ່ອນ ແລ້ວມາເປີດກັນອີກທີໜຶ່ງ. ມາທຸກຄົນ ຕອນນີ້ນ້ອງຢູກໍຊິມາແຕ່ງແຈ່ວໃຫ້ທຸກຄົນເບິ່ງເນາະ. ນີ້ ອັນນີ້ເປັນແຈ່ວສຸກີ້ເນາະທຸກຄົນເນາະ ແຈ່ວໝາກຖົ່ວເນາະ ແຈ່ວຖົ່ວດິນນີ້ ຕັກໃສ່ ຖ້ວຍນີ້ກໍຊິໃຫຍ່ກວ່າເລີ່ມເຮີມ. ອັນນີ້ກໍຊິເປັນກະທຽມເນາະ ກະທຽມປັ່ນ. ນີ້ ເອົາໃສ່ນີ້ ແລ້ວກໍໝາກເຜັດປົ່ນເນາະທຸກຄົນເນາະ. ເຜັດໆໜ້ອຍໜຶ່ງ ແລ້ວກະບໍ່ຮູ້ກໍມີແຕ່ເທົ່ານັ້ນ. ນີ້ ບີບໝາກນາວໃສ່ ນີ້ ວ້າວ ອັນບາງຄົນຫັ້ນນະ ເດ້ ຊີ້ນລູກນະແບບນັ້ນ ຈອກເດ້ ຈອກໄປຊິເດີ ບາງຄົນເນາະ ເຂົາເຈົ້າກໍຊິເອົາອັນ ລວກ ແບບ ນ້ຳປາໃສ່ ນ້ຳຕານໃສ່ອີກ ບາງຄົນມັກຫວານ. ສຳລັບເຮົານີ້ຄືເອົາໝາກນາວໃສ່ແລ້ວກໍຈຸບແຊບເດີທຸກຄົນ. ນີ້ ສີມັນກໍຊິປະມານນີ້ເລີຍນີ້. ຢູ່ກ້ອງບໍ່ສີໃສປານໃດ ສີກ້ອງແບບສີມືດໆຢູ່ ແຕ່ວ່າຢູ່ອັນນີ້ ໂອ້ ໂຄດເປັນຕາແຊບເລີຍ. ມາຊິມກ່ອນ. ວ້າວ ຕອນນີ້ກໍຄືແບບສຸກເປັນທີ່ຮຽບຮ້ອຍແລ້ວທຸກຄົນ. ຢ່າຄົນມາເສັ້ນອັນນັ້ນນະ ດຽວມັນຊິອັນນີ້ກັນ. ເດີ ເອົາເດີ ມາ. ບໍ່ ມາປິດໄຟບໍ່ ປິດໄຟບໍ່ ປິດໄໝ? ເອີ ມາຊີມກັນເນາະພີ່ນ້ອງ. ຍົວໆ ທຸກຄົນ. ປ້າ ເຮັດເປັນອັນນີ້ເປັນຕາແຊບຂະໜາດເນາະ. ແຕ່ກ້ອງຢູ່ນີ້ຕາລະໄປເລືອກຢູ່ພຸ້ນ. ມາ ຮ້ອນ ເປົ່າກ່ອນເດີ. ລ້າງເອົາຊິໄດ້ຫວາ? ເປັນຕາແຊບ. ເປົ່າຄືນ້ຳລາຍອຶກໆລະ. ອ່ະ ອັນນີ້ປ້ອນຄົນເບິ່ງເນາະ. ມາເດີພີ່ນ້ອງເດີ. ມາ ບັດນີ້ປ້ອນແລ້ວ ເຮົາກິນຕໍ່. ມີເກືອບຊິວິກໍມີ ນີ້ລະບອກປັດເລີຍ. ໃສ່ໄດ້ບໍ່? ຊອບ. ເຮັດເຂັ້ມແມ່ເປັນຕາແຊບ ເນາະ. ບໍ່ໄດ້ຕັກມາ ຕັກເອີຍ ຈົນທ່າໄດ້ບອກ ອັນທີ່ແຊບ ເຮັດຈຸ່ມຢູ່ນັ້ນລະມາຈຸ່ມໝໍ້ແມ່. ອັນທີ່ແຊບລະແມ່ນກຸ້ງເດີ. ເອີ ກຸ້ງນີ້ບໍ່ຟ້າວເອົາອອກມາວ່າຕິ ໄດ້ 56 ໂຕ. ໂອ້ ຄົນໜຶ່ງນະ ບໍ່ ໂອ້ ຄົນໜຶ່ງ 56 ໂຕລະແມ່ນປາແລັບ. ໂລໜຶ່ງຫັ້ນນະໄດ້ 56 ໂຕ. ເຮົາມາເພື່ອແລ້ວ ບ່ວງເຮົາກໍມາເພື່ອແລ້ວ ຖ້ວຍເຮົາກໍເອົາມາເພື່ອແລ້ວ. ພີ່ນ້ອງ ບວກໆໆໆຢູ່ເລີຍ. ປ້າ ເປັນຕາແຊບຂະໜາດເລີຍທຸກຄົນ. ດຽວເຮົາຊິຂໍຕົວກິນກ່ອນທຸກຄົນ. ຫິວເຂົ້າສວຍ ບໍ່ໄດ້ກິນເຂົ້າສວຍນະ. ເຕີມທ້ອງໄວ້ໂດຍສະເພາະ ອີກແລ້ວເດັກກໍໄດ້. ຕັດພາບມາອີກທີ ຕອນນີ້ກໍຄືກິນແລ້ວແລ້ວທຸກຄົນ. ຄືບອກເລີຍວ່າບໍ່ໄດ້ກິນດົນລະແຊບແຮງເນາະ ນ້ອງບອມເນາະ. ແມ່ນ ກິນດຸກໍບໍ່ໄດ້ ບໍ່ມີເງິນລະ. ກໍຄືກິນແລ້ວເນາະທຸກຄົນ ເຮົາກໍພາທຸກຄົນມາຂຽນບົດຄືເກົ່າເນາະ ເພາະວ່າເລັ່ງສົ່ງບົດໃຫ້ອາຈານ. ແມ່ນ ທຸກມື້ນີ້ຄືຫຼັງສູ່ຟ້າໜ້າສູ່ຈໍຕະຫຼອດເລີຍທຸກຄົນ. ເຈັບແອວພີ່ນ້ອງເອີຍ. ເບິ່ງແຕ່ອັນຂາຕັ້ງອັນ ຕັ້ງຄອມ ຂາຕັ້ງຄອມນີ້ແລ້ວນະ. ເມື່ອກີ້ນີ້ລ່າສຸດ ຂາຕັ້ງຄອມຍັງບໍ່ສູ້ເທົ່າຄອມເດີ. ເມື່ອກີ້ນີ້ຄອມສູ້ຊີວິດແຮງທຸກຄົນ. ຄອມຊັອດ ສາຍໄຟມັນຊັອດແປັບໆໆໆວ່າຊັ້ນ. ຕົກໃຈໝົດ ຄິດວ່າສຽງຫຍັງທຸກຄົນ. ດີແຕ່ວ່າມອດທັນ ອັນສາຍໄຟອັນນີ້ນະທຸກຄົນ ນີ້ນະ ດັງ. ກໍຄືຄອມນີ້ນະ ເປັນຄອມອ້າຍເຂີຍເນາະທຸກຄົນເນາະ ເຮົາໄປແປງມາ. ລາຄາຫັ້ນກະ ອູ້ ຄິດວ່າແປງຫັ້ນຊິຄົບທຸກຢ່າງ ບັດສຸດທ້າຍລະແປງມາຫັ້ນກະເປັນແບບລະ ມີແຕ່ໄດ້ໜ້າຈໍທຸກຄົນ. ເຮົາຄິດວ່າ ອັນເຮົາລົມກັນຫັ້ນນະ ໄດ້ຄົບທຸກຢ່າງ ກໍຄືປ່ຽນຣີເຊັດທຸກຢ່າງເລີຍ. ເພິ່ນວ່າບໍ່ແມ່ນ ເປັນອີກລາຄາໜຶ່ງ ຕອນລົມເພິ່ນວ່າອີກລາຄາໜຶ່ງ. ແປງແລ້ວລະເວົ້າວ່າບໍ່ແມ່ນ. ງົງເລີຍ ແປງແລ້ວລະວ່າບໍ່ແມ່ນ. ນ້ອງຢູກໍເລີຍວ່າບໍ່ຢາກເວົ້າຫຼາຍນະທຸກຄົນ ເພາະວ່າຕ້ອງການເອົາຄອມມາຂຽນແດ່ນະ ເພາະວ່າຟ້າວສົ່ງບົດແດ່ນະ ຢ້ານຊິບໍ່ມີຄອມຂຽນ. ແມ່ນ ຄອມອັນນີ້ໜ້າຈໍເສື່ອມ ແລ້ວກະ ສາຍໄຟ ສາຍແບັດກະເສື່ອມເນາະ ແລ້ວກະໃຊ້ສາຍໄຟແນວນີ້. ເອົາ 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 ອຸ້ຍ ບອມ ບອມ ເອົາປົດສາຍໄຟແມ່. ຕາມນີ້ລະ ເດ ຽວຂຽນແລ້ວ. ເອີ ບໍ່ແທ້ລາໄປບໍ່ແຕະມັນແລ້ວ. ໄປແຕະມັນອີກເດີ ມາລຳມາລອຍເດ້. ຫາກະເປັນນີ້ນະທຸກຄົນເນາະ ຫາກະເປັນມື້ວານນີ້ນະ. ຄືສາຍໄຟຈ້ະທຸກຄົນ ເອົາສາຍໄຟອອກນະ ຄອມນີ້ຫຼິ້ນບໍ່ໄດ້ກໍ ເພາະວ່າ ຖ້າວ່າອັນສາຍໄຟນະຊ່ວຍຊີວິດຄອມ ເພາະວ່າຄອມນີ້ເສື່ອມລະ. ຄັນເອົາອອກແມ່ ອັນຫຼິ້ນບໍ່ໄດ້ເລີຍ ໄຟກະດັບພ້ອມ. ຕ້ອງໄດ້ສຽບໄວ້ຢູ່ຕະຫຼອດເວລາ ແລ້ວກະຫຼິ້ນ. ເອົາ ບອມ ຟ້າວແມ່ ໃຈເຢັນໆກ່ອນແມ່. ເປັນຈັ່ງຊີ້ແຫຼະທຸກຄົນ ບໍ່ແລ້ວຈັກເທື່ອ. ບົດກະຟ້າວສົ່ງອີກໄດ໋ ອາຈານຈະເກັບເດືອນ 5 ນີ້ເນາະພີ່ນ້ອງ. ຟ້າວຢາກຫຼິ້ນສົງການນຳເພິ່ນແດ່ ກະເລີຍຟ້າວເລັ່ງຂຽນບົດ ເພາະວ່າອາຈານ ຢ່າງໜ້ອຍພັດວ່າຫຼິ້ນສົງການກັບມາ ພັດວ່າລືມໝົດຊະ ບົດໄປຈັ່ງໃດບໍ່ຮູ້ລະ. ກະເລີຍວ່າຄລິບເລັ່ງຂຽນບົດກ່ອນ ໃຫ້ຫຼິ້ນສົງການ ກັບມາແບບໄປຫຼິ້ນຫັ້ນນະ ມັນກະຈຶ່ງແບບມ່ວນໆ ທຸກຄົນ ຈຶ່ງບໍ່ໄດ້ຄິດ ຈຶ່ງບໍ່ຄິດຫຼາຍ ຈຶ່ງບໍ່ໄດ້ຄິດຍ້ອນຫຼັງມາໄດ້. ອາຈານເພິ່ນໃຫ້ສົ່ງບົດຕົ້ນເດືອນ 5 ເນາະ ແລ້ວກະເຮົາລົງໄປຝຶກງານ ແມ່ນຕົ້ນເດືອນ 5 ຄືກັນພີ່ນ້ອງ. ຝຶກງານແລ້ວກັບຄືນມາພຣີເຊັນບົດເນາະ ຫຼືວ່າປ້ອງກັນບົດເນາະ. ໂອ້ຍ ພີ່ນ້ອງເອີຍ ກ່ອນຈະຈົບ ກ່ອນຊິຫາຂໍ້ມູນໄດ້ແຕ່ລະຢ່າງນີ້ ກ່ອນຈະຈົບກໍຄືຕ້ອງຂຽນໃຫ້ຄົບ 35 ໜ້າ 35 ໜ້ານີ້ຕ້ອງມີເນື້ອໃນເດ້ທຸກຄົນ ບໍ່ແມ່ນແຕ່ວ່າຂຽນວ່າໃຫ້ມີໜັງສືແລ້ວໃຫ້ມັນຄົບ 35 ໜ້າ ຈັ່ງຊັ້ນກໍບໍ່ໄດ້ເລີຍ. ຫາກະເປັນນີ້ນະ. ໂອເຄທຸກຄົນ ດຽວເຮົາຊິໄປແປງຄອມກ່ອນ ແລ້ວກະພາກັນຂຽນບົດກ່ອນເນາະ. ສຳລັບຄລິບນີ້ນ້ອງແຟດກໍຊິລາທຸກຄົນໄປກ່ອນເດີ. ຈັ່ງໃດກໍຂໍຝາກທຸກຄົນກົດໄລ ກົດແຊ ກົດ Subscribe ເພື່ອເປັນກຳລັງໃຈໃຫ້ສອງນ້ອງເອື້ອຍເຮົາເດີທຸກຄົນ. ສຳລັບວິດີໂອນີ້ລາໄປກ່ອນເນາະ. ຄອມສູ້ຊີວິດແຄ່ໄຫນ ແຕ່ຄົນກໍສູ້ຊີວິດກັບ. ລາໄປກ່ອນທຸກຄົນ ຢ່າຟ້າວລືມກັນເດີ. ຖ້າວ່າຊ່ວງນີ້ນ້ອງແຟດບໍ່ຄ່ອຍໄດ້ລົງຄລິບເນາະທຸກຄົນເນາະ ຫາເວລາມາວ່າງໆມາອັດຄລິບໃຫ້ທຸກຄົນໄດ້ເບິ່ງເດີເນາະ. ສຳລັບຄລິບນີ້ລາໄປກ່ອນ ບາຍບາຍ. ບາຍບາຍ.